ܪܫܐ ܕܫܢܬܐ ܐܫܘܪܝܬܐ ܗܘܝܐ ܒܪܝܟܬܐ ܥܠܘܟܘܢ، ܥܠ ܥܠܡܐ ܘܥܠ ܕܘܢܝܐ ܟܠܗ. ܓܘ ܕܐܗܐ ܝܘܡܐ ܒܪܝܟܐ، ܓܘ ܕܐܗܐ ܫܘܚܠܦܐ ܒܪܝܟܐ ܕܫܢܬܐ ܕܦܠܛܐ ܝܘܚ ܡܢ ܣܬܘܐ ܘܥܒܪܐ ܝܘܚ ܥܠ ܪܒܝܥܐ ܒܗܪ، ܚܕܟܬܐ ܕܟܝܢܝܘܬܐ ܘܚܕܟܬܐ ܕܦܓܪܐ ܘܪܘܚܐ ܘܡܘܚܐ، ܡܕܒܘܩܐ ܝܠܗ ܡܚܕܕܐ ܩܕ ܡܨܚ ܫܟܪܚ ܠܒܪܝܢܐ ܘܫܩܠܚ ܒܘܪܟܝܬܐ ܩܕ ܗܘܐ ܠܢ ܫܢܬܐ ܡܠܝܬܐ ܡܢ ܚܕܘܬܐ ܘܡܠܝܬܐ ܡܢ ܛܥܘܢܬܐ ܘܚܘܒܐ ܘܪܘܝܚܘܬܐ ܕܠܒܐ. ܗܪ ܒܥܕܢܐ ܪܒܐ ܐܢܫ̈ܐ ܓܘ ܥܝܪܩ ܘܓܘ ܡܕܢܚܐ ܡܨܥܝܐ ܙܝܚܝ ܒܐܗܐ ܝܘܡܐ ܐܘܦ ܐܢܝ ܐܝܟ ܪܫܐ ܕܫܢܬܐ، ܐܝܟ ܕܝܠܗ ܦܪ̈ܣܝܐ ܘܩܘܪ̈ܕܝܐ ܘܝܙܝܕܝ̈ܐ ܘܥܪ̈ܒܝܐ ܘܬܘܪ̈ܟܝܐ. ܐܦ ܩܐ ܕܐܢܝ ܐܡܪܚ ܥܐܕܬܢ مبارك، ܗܡܘ ܪܘܫܬܢ ܢܘܪܘܙ، ܢܘܪܘܙܬܢ ܦܝܪܘܙ، جشن سر سال نوروز ܒܘ ܗܡܝܐ ܦܝܪܘܙ ܒܬ، عيد نوروز مبارك للجميع. ܟܠ ܚܕ ܝܘܡܐ ܥܡ ܕܐܗܐ ܢܘܪܐ ܕܡܨܐ ܝܗܒܠ ܒܗܪܐ ܘܩܪܡ ܥܠ ܚܫܟܐ، ܗܕܟ ܓܪܓ ܗܘܝ ܐܦ ܚܒܪ̈ܢܢ، ܐܦ ܬܚܡܢܝܬܢ، ܐܦ ܠܒܢ. ܗܘܚ ܒܗܪܐ ܩܪܡ ܥܠ ܚܫܟܐ ܘܡܒܗܪܢܚ ܟܠ ܚܕ ܕܘܟܬܐ ܕܐܙܠܚ. ܦܘܫܘܢ ܒܫܠܡܐ.